आज आम जानिबा लग्न को नहीं करी चोरी वस्तु किए नहीं तार ना कौन केते अक्षर विशिष्ट एवं जिनिस कोठी रखी। तो फ्रेंड्स ए संबंध में कहवा पूर्व मुझे आपको कही रखुच्छी जदि आप एपर्यंत आम चैनल को सब्सक्राइब करना ताहले तले थिबा बटन उपर क्लिक करी तापर घंटी ऑप्शन बटन को क्लिक कर दिंतु ऑल बटन को क्लिक कर दिंतु जहाँद्वारा आम समस्त भिडियो गुड़िक आपको शो कर चैनल टी सब्सक्राइब हो सहित जदि भिडियो भल लगुता है लाइक करेंगे कमेंट करेंगे शेयर करेंगे। हाँ शेयर तो निश्चित करंतु कारण आपनकर गोटे शेयर हो तो अन्य काहर जीवन में उपकार आनीदेव तेणु शेयर करने को जमा ही भूलें। सहित मुझे कही रखुच्छी जदि यही मानसिक ठाकुराणी माँ जोगमाई को निज गृह निजर व्यवसाय प्रतिष्ठान फैक्ट्री आदि जदि प्रतिष्ठा करने चाहते सहित सर्वग्रह दोष निवारक निर्गुणी मदंग प्रतिष्ठा महालक्ष्मी जंत्र प्रतिष्ठा ग्रह शुद्धि गृह शुद्धि गृह किरण नवग्रह होम ए सब जब आम मान पंडित मान द्वारा करने चाहते दि जा नंबर रे जोगाजोग करंतु। ओडिशा समेत भारत अनेक प्रांत में मानसिक ठाकुराणी माँ जोगमाई को प्रतिष्ठा कर अनेक भक्त अनेक चमत्कार फल देखि सारे आपण माँ को करंतु प्रतिष्ठा आ देखंतु कौन घटुची चमत्कार। जदि आपनकर कौन समस्या थाए समस्यार समाधान चाहते ताहले ए नंबर में आपण आम सहित जोगाजोग करें। तो फ्रेंड्स आसतु जानिबा लग्न को नहीं करी चोरी वस्तु संबंध में चोरी वस्तु कोठी अच्छी किए नहीं तार नाम कौन केते अंक विशिष्ट एवं कोठी रखी। आज्ञा हाँ चोरी वस्तु संबंध में मु तो आगुरी एक वीडियो प्रस्तुत करी आज आ गोटे वीडियो प्रस्तुत करुच्ची आ गोटे वीडियो प्रस्तुत करी। लग्न को लेकर चोरी वस्तु संबंध में विचार करा जाए जदि कौन सी व्यक्ति चोरी जाइथिबा वस्तु संबंध में जानिबा आसंती आपण आसिकी करें आसंती किंबा आपण को प्रश्न करती जो समय से प्रश्न करती से समय लग्न कुंडली प्रस्तुत करदे आवश्यक से समय लग्न कुंडली प्रस्तुत करदे आवश्यक बा जो समय वस्तु चोरी होता से समय गोचर रे जो लग्न चलुला सही अनुजाई फल देखा आवश्यक। जानिबा कौ लग्न अनुजाई कौन केमती फल मिलता है। एक मेष लग्न मेषरे वस्तु चोरी जाइछि तो बा प्रश्न काल जदि मेष लग्न होता है चोरी वस्तु पूर्व दिगरे अच्छी चोर ब्राह्मण वर्गर व्यक्ति ही थांती एवं ताहार नाम स अक्षर आरंभ होता है नाम स अक्षर आरंभ होता है नामटी 2 किंबा 3 अक्षर विशिष्ट होता है। 2 वृष लग्न रे जिनिस चोरी हुए तो पूर्व दिगरे थाए वृष लग्न जदि जिनिस चोरी थे ताहा पूर्व दिगरे थाए एवं चोर क्षेत्रीय वर्गर होता है एवं ताहार प्रारंभिक नाम अक्षर म होता है अक्षर म होता है नामटी 4 अक्षर विशिष्ट होता है। 3 मिथुन लग्न चोरी होता मिथुन लग्न रे चोरी होता वस्तु आग्नेय कोण रे थाए ताहार नाम आद्य अक्षर ता नामर आद्य अक्षर क कार को आरंभ होता है नामटी 3 अक्षर विशिष्ट। 4 कर्कट लग्न रे वस्तु चोरी हेले दक्षिण दिगरे मिलता है चोरी करने वाला शुद्ध व्यक्ति ही थाए
ତାହାର ନାମ ତ ଅକ୍ଷରରୁ ଆରମ୍ଭ ହୋଇଥାଏ। ତାହାର ନାମ ତ ଅକ୍ଷରରୁ ଆରମ୍ଭ ହୋଇଥାଏ। ନାମରେ 3 ବର୍ଣ୍ଣ ହୋଇଥାଏ। 5 ସିଂହ ଲଗ୍ନରେ ଚୋରି ହୋଇଥିବା ବସ୍ତୁ। ସିଂହ ଲଗ୍ନରେ ଚୋରି ହୋଇଥିବା ବସ୍ତୁ ନୈಋତ କୋଣରେ ହିଁ ହୋଇଥାଏ। ଚୋରି କରିବା ବାଲା ଚାକର ସେବକ ଆଦି ହୋଇଥାନ୍ତି। ଚୋରର ନାମ ନ ରୁ ଆରମ୍ଭ ହୋଇଥାଏ। ଆଉ ଥରେ କହୁଛି, ଚୋରର ନାମ ନ ରୁ ଆରମ୍ଭ ହୋଇଥାଏ। ନାମ 3 କିମ୍ବା 4 ଅଙ୍କ ବିଶିଷ୍ଟ ହୋଇଥାଏ। 6 ପ୍ରଶ୍ନ କାଳରେ ଚୋରିର ସମୟ କନ୍ୟା ଲଗ୍ନ ଥିଲେ ଚୋରି ବସ୍ତୁ ପଶ୍ଚିମ ଦିଗରେ ଥାଏ। ଚୋରି କରିବା ବାଲା କୌଣସି ସ୍ତ୍ରୀ ଲୋକ ହୋଇଥାଏ ଏବଂ ତାହାର ନାମ ମ ଅକ୍ଷରରୁ ଆରମ୍ଭ ହୋଇଥାଏ। ଆଉ ଥରେ କହୁଛି, ତାହାର ଆଦ୍ୟକ୍ଷର ନାମ ମ ଅକ୍ଷରରୁ ଆରମ୍ଭ ହୋଇଥାଏ ଏବଂ ନାମରେ 3 ବର୍ଣ୍ଣ ହୋଇଥାଏ। ନାମରେ କେତେକ ଅକ୍ଷର ହୋଇପାରେ। 7 ଚୋରି ସମୟରେ ତୁଳା ଲଗ୍ନ ଥିଲେ ବସ୍ତୁ ପଶ୍ଚିମ ଦିଗରେ ବୋଲି ଜାଣିବା ଦରକାର। ଚୋରି କରିବା ବାଲା ପୁତ୍ର, ମିତ୍ର, ଭାଇ କିମ୍ବା ଅନ୍ୟ କୌଣସି ସମ୍ବନ୍ଧୀ ହୋଇଥାନ୍ତି। ଏହାଙ୍କର ନାମ ମ ରୁ ଆରମ୍ଭ ହୋଇଥାଏ। ନାମରେ 3 ଅକ୍ଷର ଥାଏ। ତୁଳା ଲଗ୍ନରେ ଚୋରି ଯାଇଥିବା ବସ୍ତୁ ମିଳିବା ବଡ଼ କଠିନ ହୋଇଥାଏ। 8 ବିଛା ଲଗ୍ନରେ ଚୋରି ହୋଇଥିବା ବସ୍ତୁ ପଶ୍ଚିମ ଦିଗରେ ହୋଇଥାଏ। ଚୋର ଘରର କୌଣସି ଚାକର ଶ୍ରେଣୀର ଲୋକ ହିଁ ହୋଇଥାଏ। ତାହାର ନାମ ସ ଅକ୍ଷରରୁ ଆରମ୍ଭ ହୋଇଥାଏ। ନାମ 4 ଅକ୍ଷର ଯୁକ୍ତ ହୋଇଥାଏ। ଚୋରି କରିବା ବାଲା ଉତ୍ତମ ବର୍ଣ୍ଣ ରହିଥାଏ। 9 ପ୍ରଶ୍ନକାଳ କିମ୍ବା ଚୋରି ସମୟ ଧନୁ ଲଗ୍ନ ହୋଇଥିଲେ ଚୋରି ବସ୍ତୁ ବାୟବ କୋଣରେ ହିଁ ହୋଇଥାଏ। ଚୋରି ବସ୍ତୁ ବାୟବ କୋଣରେ ହିଁ ହୋଇଥାଏ। ଚୋରି କରିବା ବାଲା କେହି ସ୍ତ୍ରୀ ହୋଇଥାଏ ଏବଂ ତାହାର ନାମ ସ ଅକ୍ଷରରୁ ଆରମ୍ଭ ହୋଇଥାଏ। ନାମରେ 4 ବର୍ଣ୍ଣ ଥାଏ। 10 ଚୋରି ସମୟ ମକର ଲଗ୍ନ ହୋଇଥିଲେ ଯଦି ଚୋରି ସମୟ ମକର ଲଗ୍ନ ହୋଇଥିବ ଚୋରି ବସ୍ତୁ ଉତ୍ତର ଦିଗରେ ବୁଝିବା ଆବଶ୍ୟକ। ଚୋରି କରିବା ବାଲା ବୈଶ୍ୟ ଜାତିର ହୋଇଥାଏ। ନାମ 4 ଅକ୍ଷର ବିଶିଷ୍ଟ ହୋଇଥାଏ ଏବଂ ଆଦ୍ୟ ଅକ୍ଷର ସ ରୁ ଆରମ୍ଭ ହୋଇଥାଏ। 11 ପ୍ରଶ୍ନ କାଳ କିମ୍ବା ଚୋରି ସମୟ କୁମ୍ଭ ଲଗ୍ନରେ ଯଦି ଚୋରି ହୋଇଥିବ ବସ୍ତୁ ଐଶାନ୍ୟ କୋଣରେ ଥାଏ। ଚୋରି ବସ୍ତୁ ଉତ୍ତର କିମ୍ବା ଉତ୍ତର ପଶ୍ଚିମ ଦିଗରେ ହୋଇଥାଏ। ଏହି ପ୍ରଶ୍ନ ଲଗ୍ନ ଅନୁସାରେ ଚୋରି କରିବା କେହି ମନୁଷ୍ୟ ହୋଇନଥାଏ। ମୂଷା କିମ୍ବା କୌଣସି ଜାନୁଆର ଦ୍ୱାରା ଏପଟ ସେପଟ କରିଦିଆଯାଇଥାଏ। 12 ମୀନ ଲଗ୍ନରେ ଚୋରି ହୋଇଥିବା ବସ୍ତୁ ଐଶାନ୍ୟ କୋଣରେ ହୋଇଥାଏ। ଚୋରି କରିବା ବାଲା ନିମ୍ନ ଜାତିର ବ୍ୟକ୍ତି ହୋଇଥାଏ। ସେହି ବ୍ୟକ୍ତି ଚୋରି କରି ବସ୍ତୁକୁ ଜମିରେ ପୋତି ଦେଇଥାଏ। ଏମିତି ବ୍ୟକ୍ତିର ନାମ ଓ ଅକ୍ଷରରୁ ଆରମ୍ଭ ହୋଇଥାଏ ଏବଂ ତାହାର ନାମ 3 ଅକ୍ଷର ବିଶିଷ୍ଟ ହୋଇଥାଏ। ଚୋର କୌଣସି ପରିଚିତ ମହିଳା ବା ଘରର ଚାକରାଣୀ ହୋଇଥାଏ। ତ ଫ୍ରେଣ୍ଡସ୍, ଆଜି ତ ଆପଣ ଜାଣିଲେ ଲଗ୍ନ ଅନୁସାରେ ଚୋରି ବସ୍ତୁ କୋଉଠି ଅଛି, କିଏ ନେଇଛି, ତାର ନାମର ଆଦ୍ୟ ଅକ୍ଷର ଏବଂ କେତେ ଅକ୍ଷର ବିଶିଷ୍ଟ। ମୁଁ ଆପଣମାନଙ୍କୁ ଏଇଠି କହି ରଖୁଛି, ଚୋରି ହୋଇଥିବା ବସ୍ତୁ ସମ୍ବନ୍ଧରେ ଜାଣିବା ପାଇଁ ଦୟାକରି ମୋତେ କଣ୍ଟାକ୍ଟ କରନ୍ତୁ ନାହିଁ। କେବଳ ଶାସ୍ତ୍ରରୁ ଆପଣମାନେ ଜାଣିବା ପାଇଁ, ଜନହିତକର କାର୍ଯ୍ୟରେ ଲାଗିବା ପାଇଁ, ଆପଣ ନିଜେ ପ୍ରୟୋଗ କରି ଜାଣିବା ପାଇଁ ଏ ଭିଡିଓ ପ୍ରସ୍ତୁତ କରାଗଲା। ଯଦି ଭିଡିଓଟି ଭଲ ଲାଗିଥାଏ ତାହେଲେ ଲାଇକ୍ କରିବେ, କମେଣ୍ଟ କରିବେ, ସେୟାର କରିବେ ଏବଂ ଚ୍ୟାନେଲଟିକୁ ସବସ୍କ୍ରାଇବ କରିବେ। ତେବେ ଆଉ ଗୋଟିଏ ଭିଡିଓ ପର୍ଯ୍ୟନ୍ତ ମୁଁ ରହୁଛି ଆପଣମାନଙ୍କର ଚିରପରିଚିତ ଅବନୀ ପ୍ରଧାନ। ନମସ୍କାର, ଜୟ ମା ଯୋଗମାୟା। ମା ଆପଣଙ୍କର ମଙ୍ଗଳ କରନ୍ତୁ।